ພີ່ນ້ອງ ຈັ່ງໃດກໍຝາກຕິດຕາມ ກົດໄລ ກົດແຊ ເພື່ອເປັນກຳລັງໃຈ ໂອ້ ສະບາຍດີ ສະບາຍດີ ມັນກໍຂຸ້ນໂພດດອກ ອັນນີ້ນ້ຳໃຊ້ນີ້. ໂອ້ ເປັນຈັ່ງໃດບໍ່ບອນ? ຮະ? ໝໍ້ໜຶ້ງກໍໄໝ້ ໄຟກໍອັນນັ້ນ ມີແຕ່ແນວໃໝ່ໆ. ໄໝ້ຫຼາຍອັນຢູ່ເດີນີ້. ໂອ້ ຕົວແດດຮ້ອນຫຼາຍອັນນີ້ ປ່ຽງ ໆ. ຫຶ? ແດດປ່ຽງ ໆ. ແມ່ນ ແດດປ່ຽງໆ ພີ່ນ້ອງເອີຍ. ບ່ອນຢູ່ບ່ອນເຊົາກໍໄດ້ ບໍ່ໄດ້ຮົ່ວ ພາຍຸມາ ລົມຝົນມາ ຊິບໍ່ປິວໄປບໍ່ນີ້? ມັດເອົາຊື່ນີ້ ບໍ່ໄດ້ຕອກນີ້. ມີຕຽງເທິງມາຢູ່ຄັກອີກ. ໂອ້ ຜ້າດັງແຕກທຶມໆມາລະ. ຜ້າດັງນີ້ເຈົ້າຢູ່ໃສນີ້? ຢູ່ນີ້ເລີຍ ຢູ່ນີ້ເລີຍ. ພີ່ນ້ອງ ເປີດພາບຂຶ້ນກໍໄດ້. ໂອ້ໂທ້ ມາຢ້ຽມອ້າຍສິງ ມາເບິ່ງຊີວິດການເປັນມາຢູ່ຂອງລາວຫັ້ນລະ. ນີ້ແສງໂຊລາເຊວ ພີ່ນ້ອງເອີຍ ໄຟຟືນໄຟຟ້າໃຕ້ກໍໄດ້. ນີ້ ໂອ້ ຢູ່ແບບນີ້ອີ່ຫຼີຄົນນີ້ເນາະ. ນີ້ລະພີ່ນ້ອງເອີຍ ຊີວິດຂອງຄົນເຮົາ ມັນບໍ່ຮູ້ຊິເປັນຈັ່ງໃດ. ຊີວິດຖືວ່າສະອາດໄດ໋ນີ້ພີ່ນ້ອງ ມາເຮືອນຊານຂອງເພິ່ນນີ້ ສະອາດໄດ໋ນີ້. ນີ້ ໂອ້ ເພິ່ນນັ້ນເອົາກະສອບຕອກໃສ່ ຕຽມເກັບຂະຫຍະເດີອັນນີ້. ມີຖັງນ້ຳຖັງໃນອີກຫັ້ນນະ. ໂອ້ ລາວໂຕ່ງເອົາໃນໃສນ້ຳໃຊ້ນີ້. ໂອ້ ໄປຫາບເອົານ້ຳໜອງມາໂຕ່ງມາໃຊ້ ຂຸ້ນໂພດອັນນີ້. ເອົາ ໂອເຄ ພີ່ນ້ອງ ຈັ່ງໃດກໍຝາກຕິດຕາມ ກົດໄລ ກົດແຊ ເພື່ອເປັນກຳລັງໃຈ. ໂອ້ ມັນກໍຂຸ້ນໂພດດອກ ອັນນີ້ນ້ຳໃຊ້ນີ້. ໂອ້ ເປັນຈັ່ງໃດບໍ່ບອນ? ຮະ? ໝໍ້ໜຶ້ງກໍໄໝ້ ໄຟກໍອັນນັ້ນ ມີແຕ່ແນວໃໝ່ໆ. ໄໝ້ຫຼາຍອັນຢູ່ເດີນີ້. ໂອ້ ຕົວແດດຮ້ອນຫຼາຍອັນນີ້ ປ່ຽງ ໆ. ຫຶ? ແດດປ່ຽງໆ. ແມ່ນ ແດດປ່ຽງໆ ພີ່ນ້ອງເອີຍ. ບ່ອນຢູ່ບ່ອນເຊົາກໍໄດ້ ບໍ່ໄດ້ຮົ່ວ ພາຍຸມາ ລົມຝົນມາ ຊິບໍ່ປິວໄປບໍ່ນີ້? ມັດເອົາຊື່ນີ້ ບໍ່ໄດ້ຕອກນີ້. ມີຕຽງເທິງມາຢູ່ຄັກອີກ. ໂອ້ ຜ້າດັງແຕກທຶມໆມາລະ. ຜ້າດັງນີ້ເຈົ້າຢູ່ໃສນີ້? ຢູ່ນີ້ເລີຍ ຢູ່ນີ້ເລີຍ. ແມ່ນ ເອົາ ສະບາຍດີ ສະບາຍດີ. ຊິໄປທາງໃດດຽວນີ້? ໂອ້ຍ ໄປທາງໃດລະ? ໄປທາງໃຜຕົ້ມໝີ່ກິນນະ. ຄຳວ່າບໍ່ທັນກິນເຂົ້ານະ. ຕອນແລງພຸ້ນລະ. ຕອນແລງພຸ້ນບໍ່? ແມ່ນໆ. ອໍ ດຽວນີ້ຍັງບໍ່ຢາກປານໃດ. ຍັງໆ. ຕອນແລງເທື່ອດຽວ. ຕອນແລງກິນເທື່ອດຽວເລີຍ. ແມ່ນ. ອໍ ໂຕ ຄືວ່າພິລຶກແທ້ ມັນກໍບໍ່ຫິວບໍ່? ບໍ່ໄດ້ຄ່ອຍຫິວປານໃດ. ນອນບໍ່ມີພັດລົມພັດເລັມແບບນີ້ບໍ່ຮ້ອນບໍ່? ໂອ້ ຮ້ອນເລີຍ. ຮ້ອນຢ່າງໃຫຍ່. ແມ່ນ. ເຈົ້າບໍ່ໄດ້ຄຸຍເສື້ອບໍ່? ຄັນຢູ່ຜູ້ດຽວກໍທຸຍຢູ່ເນາະ. ແມ່ນ. ມັນຫຼາຍຄົນກໍບໍ່ເຮັດທັງມົວເດ້ ມັນອາຍຄົນເນາະ. ແມ່ນ. ໂອ້ ຂະຍົງຂະຫຍະ ນ້ຳຄືຂຸ້ນແທ້ນະ. ອາບໜອງ. ເຈົ້າເອົານ້ຳໜອງເລີຍ? ນ້ຳໜອງມາອາບບໍ່? ບໍ່ ນ້ຳໜອງມາໄວ້. ໂອ້ ຫາບໜອງມາ ຫາບນ້ຳໃນໜອງມາ ອັນ ອາບເນາະ. ເອົ້າ ທັກທາຍສະບາຍດີເດີ. ສະບາຍດີ ພໍ່ນ້ອງແພດ. ເອົ້າ ພໍ່ນ້ອງແພດມາອີກແລ້ວບໍ່ດຽວນີ້? ໂດຍ ມາພໍ້ບ່າວບອດອີກລະ. ຄືວ່າ ລົມກັນ ລົມກັນ. ຄືໄດ້ລາວໃສ່ຊຸດແບບນີ້ ຊົງນີ້ເນາະ. ແຕ່ວ່າລາວນີ້ບໍ່ຈ່ອຍ ຂ້ອຍແປກໃນນີ້ແຫຼະ. ໂອ້ ລາວບໍ່ຈ່ອຍແລ້ວ ລາວຫຸ່ນດີເນາະ. ບໍ່ ປົກກະຕິຄົນຢູ່ອົດຫິວຢາກໆນີ້ຕ້ອງຈ່ອຍເນາະ. ເມື່ອກ່ອນເຈົ້າ ກ່ອນຊິມາຢູ່ນີ້ນີ້ ເຈົ້າໄປຢູ່ໃສມາເມື່ອກ່ອນ? ໄປເລື້ອຍໆບໍ່? ຮະ? ບອກບໍ່ໄດ້. ບອກບໍ່ໄດ້ອີກລະ. ມັນເປັນແນວໃດຈັ່ງວ່າບອກບໍ່ໄດ້? ມັນອັນຜິດບໍ່? ມັນຫຼາຍໝ່ອງໄປ. ອໍ ມັນແບບວ່າບໍ່ຢູ່ບໍ່ເປັນຈຸດ. ແມ່ນ. ໄປເລື້ອຍ ໆ. ແມ່ນ. ສາເຫດມັນເປັນແບບນັ້ນບໍ່ ນ້ອງແພດ? ຈົ້າເຄີຍບໍ່ເລາະທາງເກັບຂວດເກັບຫຍັງຂາຍ? ບໍ່. ບໍ່ເຄີຍເລາະທາງເນາະ. ບໍ່ເຄີຍ. ແຕ່ວ່າເກັບຂວດເກັບຫຍັງຂາຍໄປ. ແລ້ວມາຢູ່ນີ້ນະ ທາງບ້ານເມືອງເພິ່ນນະ ໄດ້ຮັບ ຮອງຮັບວ່າໃຫ້ຢູ່ຢູ່ບໍ່ ຫຼືວ່າໃດ? ກໍເພິ່ນໃຫ້ຢູ່ຢູ່. ອໍ ເພິ່ນຮູ້ຢູ່ເນາະ ບ້ານເມືອງເພິ່ນນະ ແບບວ່າຢ້ານມັນແບບວ່າ ເພິ່ນຄິດວ່າເຮົາໜີຄະດີອະໄລສັກຢ່າງມາ ແລ້ວມາລີ້ມາຢູ່ມາເຊົານະ ບໍ່ແມ່ນເນາະ. ເຫັນວ່າຄິດວ່າເປັນຄົນບໍ່ດີບໍ່ຮ້າຍເນາະ ບໍ່ບອດ. ແມ່ນ. ສະແດງວ່າເພິ່ນກໍຮູ້ຢູ່ການຈັດຕັ້ງໃນບ້ານເພິ່ນເນາະ. ແມ່ນ. ວ່າມີຄົນມາຢູ່ນີ້. ແມ່ນ. ໂຫດຈິງ ໆ. ເພາະວ່າແມ່ນຫຍັງຈັ່ງເປັນແບບນັ້ນ ເພາະວ່າຄົນເຮົານີ້ ຖ້າມີໃຜມາຢູ່ ເຂົາເຈົ້າຊິສືບຖາມກ່ອນນະ. ເພາະວ່າຫຍັງ? ເພາະວ່າຖ້າມີແນວຕົກເຫ່ຍເສຍຫາຍ ເພິ່ນລະຊິໄດ້ນຳທັນຫັ້ນນະ. ແມ່ນ. ແຕ່ວ່າເຈົ້ານະບໍ່ເຮັດຢູ່ແລ້ວແບບນັ້ນເນາະ. ແມ່ນ ໆ. ບໍ່ແມ່ນພໍ່ນ້ອງແພດເນາະ. ວ່າເນາະ. ຢອກໆ ພີ່ນ້ອງເອີຍ. ນອນກາງຄືນນີ້ກໍຄັກປານໂທນີ້ເນາະ. ແມ່ນ. ຍຸງຄົບຍັງໃຫຍ່ ຄັນບໍ່ກາງມຸ້ງເນາະ. ເມື່ອກ່ອນກາງບໍ່? ໂອ້ ແຕ່ກ່ອນບໍ່ໄດ້ມີເລີຍ. ບໍ່ກາງເລີຍ? ບໍ່ມີ. ແຕ່ຂ້າຢູທູບເບີບ່າວແຊນກໍມານີ້ກໍບ່າວແຊນຊື້ມາໃຫ້. ແມ່ນ. ໂອ້ ມີເຫດຜົນເນາະ. ກ່ອນນີ້ໄປເຮັດຊຸອັນ. ແມ່ນ. ຮັບຈ້າງກ່ຽວເຂົ້າ ໄປບໍ່? ກໍບໍ່ໄດ້ໄປລະ. ເຮັດຫຍັງຊະ? ໄປຂຸດຈິລໍຫາໜໍ່ໄມ້ນະ. ຫາໜໍ່ໄມ້ ຂຸດຈິລໍຂາຍ. ແມ່ນ. ກັບປູແມງດາຫາເບິດ. ປູກໍໄປຢູ່. ອໍ ກົບຂຽດຂຸດເນາະ. ໂອ້ ນີ້ລະ. ເອົ້າ ຖາມເລື່ອງສ່ວນຕົວອີກໜ້ອຍໜຶ່ງ ເປັນຈັ່ງໃດຄືອັນໜີອອກຈາກເຮືອນອັນແມ່ລ້ຽງນະ? ໂອ້ ມັນເປັນນຳພໍ່ນະ. ເປັນນຳພໍ່ຕົວເອງນີ້? ແມ່ນ. ເອົາແລ້ວ. ເປັນນຳພໍ່ນຳແມ່ນີ້ແຫຼະ. ບໍ່ແມ່ນເນາະວ່າແມ່ລ້ຽງຮ້າຍຕົບຕີດ່າວ່າຊັ້ນວ່າຊີ້ ບໍ່ແມ່ນ? ແມ່ນບໍ່ ເຮົາຢູ່ເຮືອນແລ້ວເຮົາບໍ່ເຮັດວຽກຊ່ອຍເພິ່ນ ເພິ່ນຈັ່ງຮ້າຍນະ ບໍ່ແມ່ນບໍ່ແບບນັ້ນ? ຫຼືວ່າຕັ້ງເຮັດຫຍັງກໍບໍ່ຖືກໃຈເພິ່ນ? ໂອ້ ນີ້ມັນບອກບໍ່ໄດ້. ອໍ ອຶ້ງໄປເລີຍ ບໍ່ໝົດ. ອຶ້ງໆ ເປັນຄຳຕອບທີ່ວ່າຕອບຍາກເນາະ ຊິເນາະ. ແມ່ນໆ. ໂອ້ ຈັກຊິວ່າຈັ່ງໃດລະພີ່ນ້ອງເອີຍ. ຖ້າເກີດວ່າອັນໃດຜິດພາດກໍຂໍໂທດນຳຫຼາຍໆເດີພີ່ນ້ອງ. ນີ້ກໍເຮົາບໍ່ຮູ້ ເຮົາກໍເລີຍຖາມຫັ້ນນະ. ຖ້າມັນໜັກໃຈອ້າຍສິງກໍຂໍໂທດເດີອ້າຍສິງເດີ. ມີແຕ່ວ່າຖ້າເພິ່ນເບິ່ງຄລິບນີ້ເນາະ ທາງອັນພໍ່ເຫັນກະ ເຈົ້າກໍຍັງແພງພໍ່ຢູ່ເນາະ. ຮັກແພງຄືເກົ່າບໍ່? ບໍ່ໄດ້ຄຽດໄດ້ຊັງເພິ່ນໜີອອກມາກໍໄດ້. ມັນອຶດອັດໃຈຫຼາຍນະ. ອຶດອັດໃຈຫຼາຍລາວອະ. ໂອ້ ບໍ່ຢາກເວົ້ານະ. ອຶດອັດໃຈຫຼາຍ ບໍ່ຢາກເວົ້າ ກໍເລີຍອອກມາເນາະ ຊິເນາະ. ແມ່ນ. ມັນ ຂໍມາສູ້ຊີວິດຢູ່ຜູ້ດຽວ. ເລື່ອງຄວາມໃນຂອງຄອບຄົວເຮົາກໍບໍ່ຮູ້ເນາະ. ເຮົາບໍ່ຮູ້ອັນນີ້ ແຕ່ວ່າ ຖາມຄ່າວໆ. ແມ່ນ ອຶດອັດກະຄືຊິເດົາເອົາລະຄົນເນາະ. ແມ່ນ ເວົ້າສ່ຳນີ້ແຫຼະກັນລະ. ແມ່ນ. ບໍ່ວ່າກັນເນາະ. ແມ່ນ. ສິ່ງທີ່ເຮົາຕອບໄດ້ເຮົາກໍຕອບ ຕອບບໍ່ໄດ້ເຮົາກໍບໍ່ຕ້ອງຕອບ ໃຜຖາມກໍເອົາແນວນັ້ນລະ. ແມ່ນ. ບໍ່ຊິແມ່ນບໍ່ໃຫ້ເກງໃຈຜູ້ນັ້ນຜູ້ນີ້ວ່າແນວນັ້ນແນວນີ້. ສິ່ງທີ່ເຮົາລາບລື່ນ ເຮົາຄວນຕອບໄດ້ເຮົາກໍຕອບ ແນວເຮົາບໍ່ສະດວກເຮົາກໍບໍ່ຕ້ອງຕອບ ເພື່ອຄວາມຢູ່ລອດຂອງເຮົາ. ແມ່ນ. ເນາະ ພີ່ນ້ອງເອີຍ ຖ້າກໍເພິ່ນບໍ່ຊື້ມາໃຫ້. ເພິ່ນເວົ້ານີ້ຢູ່ຕອນນັ້ນນະບໍ່ໄດ້ມີຫຍັງເນາະ. ບໍ່ໄດ້ມີຫຍັງສັກຢ່າງ. ນ້ຳດື່ມຕຸກຫົວເສືອໜຶ່ງກໍບໍ່ມີ. ບໍ່ມີ. ກິນນ້ຳໜອງ. ແມ່ນ. ປາດໂທ້ ເຮັດໄດ້ຈັ່ງຍ່ຽວອອກເນາະ ນ້ຳຂຸ່ນໆແທ້ໆ ຂ້ອຍເບິ່ງລະ. ເຮັດເອງເລີຍບໍ່ຕູບນີ້ ຫຼືວ່າຢູທູບເບີເຮັດຊ່ອຍ? ເພິ່ນເຮັດຊ່ອຍເດ້. ອໍ ພໍ່ນ້ອງແພດເຮັດຊ່ອຍ. ພໍ່ນ້ອງແພດບໍ່ໄດ້ເຮັດ. ພໍ່ນ້ອງແພດມາບໍ່ທັນດອກ ຊັ້ນພໍ່ນ້ອງແພດ ໂອ້ຍ ເຮັດຢູ່. ພໍ່ນ້ອງແພດມາເຫັນເພິ່ນເຮັດແລ້ວຮຽບຮ້ອຍເນາະ ຊິເນາະ. ແມ່ນ. ໂອ້ຍ ຖືວ່າດີມົກດີໃຈເນາະ. ແຕ່ວ່າຂໍຖາມຕົງໆ ທາງບ່າວຊິງ ເຈົ້ານີ້ ສົມມຸດບໍ່ມີຜູ້ມາຫຼິ້ນນຳນີ້ ບໍ່ໄດ້ເຫງົາບໍ່? ກໍບໍ່ໄດ້ເຫງົາປານໃດເດ້. ຄັນສົມມຸດມີແຂກຜູ້ຄົນມານີ້ ເຈົ້າຮູ້ສຶກຈັ່ງໃດນີ້? ຫຼາຍຄົນຫຸ້ມຍົວະໆຢູ່ແບບແຕ່ລະມື້ນີ້ ໝຸນໝັດບໍ່? ກໍບໍ່ໄດ້ໝຸນໝັດ. ທຳມະດາເນາະ. ແມ່ນ. ນຶກວ່າເຫັນພໍ່ແພດແລ້ວໝຸນໝັດ ບໍ່ແມ່ນເນາະ. ນາຍພໍ່ແພດເດ້ ພີ່ນ້ອງ ຫຍອກກັນພີ່ນ້ອງ. ດີໃຈນຳພໍ່ ອ້າຍຊິງເລີຍ ທີ່ໄດ້ດິນແລ້ວກະຊິໄດ້ເຮືອນເນາະ. ແມ່ນ. ທາງຜູ້ທີ່ເພິ່ນຍື່ນມືເຂົ້າມາຊ່ອຍກະຂໍໃຫ້ເພິ່ນນະສຸກກາຍສະບາຍໃຈ ຢູ່ດີມີແຮງເດີ. ເຈົ້າຂອບຄຸນເພິ່ນເປັນຢູ່ບໍ່ນີ້? ເຄີຍບໍ່? ລອງເບິ່ງດູ ນົບມືຂຶ້ນຂອບໃຈຜູ້ໃຫຍ່ໃຈດີເດີ ຈັ່ງຊັ້ນຈັ່ງຊີ້ ຮະ? ບໍ່ເຄີຍ. ບໍ່ເຄີຍຈັກເທື່ອ. ແມ່ນ. ຊ່າງວ່າແທ້ບັດນີ້ເນາະ. ແມ່ນ. ແມ່ນວ່າເຈົ້າເຄີຍຮັບຂອງຈາກຄົນນີ້ ເຈົ້າຕ້ອງເຮັດແບບໃດຊະ? ແບບມີ ສົມມຸດເຮົາເປັນເດັກນ້ອຍເນາະ ສົມມຸດຜູ້ໃຫຍ່ເອົາຂະໜົມໃຫ້ນີ້ ຕ້ອງເຮັດແນວໃດກ່ອນ? ຂອບໃຈເດີ ແມ່ນບໍ່? ແໝ ແບບນັ້ນກໍບໍ່ເຄີຍບໍ່? ນ້ຳຕາໄຫຼ. ເຖິງກັບນ້ຳຕາໄຫຼ ເຖິງກັບອຶ້ງເລີຍ. ເຄີຍໄຫ້ຢູ່ບໍ່ເຈົ້າກໍໄດ້? ບໍ່ໄດ້. ນ້ຳຕາເໝືອນຫີນ. ເຂັ້ມແຂງຈິງ ໆ. ບໍ່ມີໄຫ້ເນາະ. ແມ່ນ. ຢູ່ຜູ້ດຽວກໍບໍ່ໄຫ້ ບໍ່ເຄີຍທໍ້ຫຍັງ. ແມ່ນ. ສູ້ຢ່າງດຽວ. ຖືວ່າໂຫດເນາະ. ແມ່ນ. ໃຫ້ໄດ້ບຸນນຳກັນ ໃຜຊ່ອຍອ້າຍຊິງກໍໄດ້ເນາະ ພີ່ນ້ອງ. ສົມມຸດມີຄົນມາຈ້າງເຈົ້າໄປຫັ້ນໄປນີ້ນີ້ ເຈົ້າກໍໄປຢູ່ບໍ່ນີ້? ຢູທູບນີ້. ມັນບອກວ່າຄັນຢາກໄປກໍໄປຫັ້ນນະ. ໂອ້ ຄືຢາກໄປກໍໄປເນາະ. ແມ່ນ. ບໍ່ຢາກໄປແລ້ວກໍບໍ່ໄປ. ແມ່ນ. ໂຫດຈິງໆ. ແມ່ນວ່າເຮົາກໍເບິ່ງໜ້າທີ່ງານທາງນີ້ໃຫ້ມັນຮ້ອນເນາະ. ແມ່ນ. ໄປເຈົ້າຂອງສວນອ້ອຍມາ ບໍ່ເຫັນກໍໄລ່ອອກເນາະ. ແມ່ນ. ບໍ່ມີບ່ອນນອນອີກບາດນີ້ ແຮງຊິໜັກບາດນີ້. ດີແລ້ວ ເຈົ້າຄິດຖືກແລ້ວ ທີ່ເຈົ້າບໍ່ໄປເນາະ. ເຂົ້າໜຶ້ງແລ້ວບໍ່ມື້ນີ້? ໜຶ້ງແລ້ວໄດ໋. ໜຶ້ງສຸກຮຽບຮ້ອຍ. ແມ່ນ. ເອົາ ໂຕ ຖືວ່າຂະຫຍັນເນາະ ຢູ່ຜູ້ດຽວກໍໜຶ້ງເຂົ້າ. ຄັນເປັນພໍ່ນ້ອງແພດລາວບໍ່ໄດ້ໜຶ້ງເດ້ຫະ ລາວຕົ້ມໝີ່ຄືນລະຢ່າເນາະ. ແມ່ນ. ຄົນຄ້ານເດ້. ໂອ້ຍ ເວົ້າຫຍອກພໍ່ນ້ອງແພດ. ຜົມນີ້ຄັນອັນມີເງິນລະຊິຕັດບໍ່? ຕັດ. ໄປບໍ່? ຂ້ອຍຊິຈ້າງໃຫ້ນີ້ ຊິພາໄປນີ້. ຕັດບໍ່? ຫຼືຕັ້ງຫຼັກກ່ອນ? ບໍ່ ມັນໄປບໍ່ໄດ້. ນີ້ໄປຕັດຮ້ານໃກ້ໆນີ້ໄປບໍ່? ດຽວກ່ອນເນາະ. ແມ່ນ. ໂອ້ ຖ້າສົມມຸດວ່າເອົາມາຕັດໃຫ້ ໃຫ້ຕັດບໍ່? ບໍ່ແລ້ວເນາະ. ຍັງເວົ້າບໍ່ໄດ້ເນາະ. ແມ່ນ. ໂອ້ ລາວໜັກໃຈ ຍັງໜັກໃຈຢູ່ ເລື່ອງຜົມນີ້. ລາວຈົ່ງມາເພື່ອຊິຍາວຊ່ຳນີ້ໄດ໋. ໂອ້ຍ ຕ້ອງໃຫ້ໂອກາດ ໃຫ້ເວລາລາວ. ແມ່ນ. ແຕ່ວ່າໃຫ້ລາວໂກນໜວດໂກນຫຍັງ ຕັດຜົມກໍຄືຊິດູດີຂຶ້ນເດ້ນີ້ ຫຼໍ່ເດ້ນີ້. ໂອ້ ນີ້ກໍຍັງຄືນາຍພານໃນໜັງແລ້ວນີ້. ໂອ້ ໂຕ ນາຍພານ. ແມ່ນ. ນະ ຂຽດຮ້ອງນະຮະ. ເຄີຍໄປກັ້ນຂຽດຢູ່ບໍ່? ບໍ່ໄດ້ໄປທາງໃດ. ບໍ່ມີໃຜເນາະ. ແມ່ນ. ໂອ້ ຝົນຕົກມື້ວານນີ້ເປັນຕາຊິປຽກເບິດ ບໍ່ປຽກບໍ່? ຝົນບໍ່ໄດ້ຕົກແຮງເດ້ ວານນີ້ນະ. ແມ່ນ. ໂອ້ ຝົນ ບ້ານໃສຕົກແຮງ ບ້ານຂ້ອຍຈົນວ່າລົ້ນໄຮ່ລົ້ນຄັນວານນີ້ ແຮງໆແທ້ໆ. ບ້ານຂ້ອຍກໍບໍ່ໄດ້ມີຝົນໃດວານນີ້. ແມ່ນບໍ່? ມີແຕ່ສຽງຟ້າດັງ. ກຶບກ້ອງມາ. ໂຫດອີ່ຫຼີ ທາງບ່າວສິງເນາະ. ແມ່ນ. ແຕ່ຢູ່ເຮືອນພໍ່ເຮືອນແມ່ກໍລົດລາງພາຫະນະເດ້ ເຄີຍມີນຳໝູ່ຢູ່ບໍ່? ໂອ້ ມີນະ. ບໍ່ເຄີຍມີ. ຂີ່ເປັນຢູ່ບໍ່ລົດຈັກນີ້? ກໍເປັນຢູ່. ພໍໄດ້ ຂັບເປັນບໍ່? ເປັນ. ໂອ້ ພໍໄດ້ແກ້ເນາະ. ໄດ້ເປັນໄວລຸ້ນຜູ້ບ່າວຜູ້ແພ້ວເນາະ. ໂອ້ ຖືວ່າບໍ່ທຳມະດາເນາະ. ແຕ່ວ່າຄອບຄົວເຮົາ ເວົ້າງ່າຍໆ ມັນຄ່ອນຂ້າງຈະບໍ່ລ່ຳລວຍປານໃດເນາະ. ແມ່ນໆ. ເຂົ້າໃຈ. ແຕ່ວ່າເລື່ອງຍາດຕິພີ່ນ້ອງນີ້ ເຈົ້າບໍ່ຈື່ອີກວ່າຈັກຄົນນະ. ແມ່ນ. ແລ້ວແມ່ເຈົ້າກັບພໍ່ເຈົ້າເລີກກັນໄດ້ຈັກປີແລ້ວຊະ? ໂອ້ ຕັ້ງແຕ່ຍັງດູດນົມຢູ່ເລີຍ. ແຕ່ຍັງດູດນົມເລີຍ? ແມ່ນ. ອໍ ໂຕ ດົນພໍສົມຄວນເດ້ ເຂົ້າ 30 ປີແລ້ວ. ແມ່ນ. ເນາະ. ແມ່ນ. ແຕ່ລາວຍັງນ້ອຍ. ຍັງນ້ອຍ ແລ້ວກໍຢູ່ນຳພໍ່ມາໂດຍຕະຫຼອດ ຫຼືຢູ່ນຳແມ່ບໍ່? ຢູ່ແມ່ພຸ້ນລະ. ໂອ້ ຜູ້ທີ່ລ້ຽງເຈົ້າຈົນໃຫຍ່ລະແມ່ນແມ່ ພໍ່ເນາະເປັນຜູ້ໜີນະ. ເອີ ແມ່ນບໍ່? ເນາະ ລາວເວົ້າແນວນັ້ນເນາະ. ແມ່ນ ລາວຢູ່ນຳພໍ່ນຳແມ່ນ້າບໍ່? ຢູ່ນຳແມ່ນ້າ ຫຼືຢູ່ນຳແມ່ນີ້ນະ? ອັນນີ້ນະແມ່ນ້າ. ແຕ່ວ່າແຕ່ຍັງນ້ອຍນະເຄີຍຢູ່ນຳແມ່. ແມ່ນ. ເອີ ມັນແນວນັ້ນພໍ່ແພດເອີຍເນາະ. ໄປຢູ່ນຳແມ່ນະ ໄປຢູ່ໄທພຸ້ນບໍ່? ແມ່ນ. ອໍ ໄປຢູ່ໄທເລີຍ. ຢູ່ແຖວໃດຫັ້ນນະ? ໂອ້ ບອກບໍ່ໄດ້ເລີຍ ບໍ່ຈື່. ບໍ່ຈື່. ບໍ່ແມ່ນເນາະ ຈັນທະບູລີ ແບບກຸງເທບແບບນີ້ ອີສານແບບນີ້ ບໍ່ຈື່ເນາະ? ບໍ່ຈື່. ເອີ ບໍ່ຈື່ ພໍ່ນ້ອງແພດເດ້. ໂດຍ. ເປັນເຈົ້າ ເຈົ້າຊິຈື່ບໍ່? ບໍ່ຈື່ຄືກັນເນາະ. ດົນເດ້. ມັນດົນ ມັນດົນ. ດົນເນາະ ຊິເນາະ. ແມ່ນ. ຕອນຍັງນ້ອຍເດ້ ບໍ່ຮູ້ເດ້ວ່າຢູ່ໃສ ວ່າຢູ່ຈຸດໃດຂອງປະເທດໄທ. ແມ່ນໆໆ. ອຶ້ງບໍ່ ບໍ່? ອຶ້ງຫັ້ນແຫຼະ. ຢູ່ແບບນີ້ກະສະຫງົບໄປອີກແບບໜຶ່ງເນາະ. ແມ່ນໆ. ເປັນຫຍັງອ້າຍສິງ ເຈົ້າຈັ່ງບໍ່ໄປແບບວ່າຫາທຳງານຕາມໃນເມືອງ ແບບຫາຢູ່ຮ້ານອາຫົງອາຫານຕົວຜູ້ດຽວແບບນີ້ຮະ? ເຈົ້າເລືອກມາຢູ່ປ່າຢູ່ດອນແບບນີ້ ມັນເປັນແນວໃດຄືເຮັດແນວນັ້ນ? ເຈົ້າບໍ່ມັກແບບນັ້ນບໍ່? ບໍ່ມັກນະ. ບໍ່ມັກແບບນັ້ນ? ແມ່ນ. ໂອ້ ມັກຢູ່ງຽບຜູ້ດຽວ. ແມ່ນ. ເພາະວ່າຕົວຜູ້ດຽວນີ້ກໍເຄີຍເຫັນຫຼາຍທ່ານເນາະ ໄປເລືອກຢູ່ໃນເມືອງ ຢູ່ຫ້ອງເຊົ່າເຂົ້າຊື້ເຮັດງານກິນ. ແມ່ນ. ຂາຍເຝີເປັນລູກເສີບເຂົາກໍເຮັດ ແຕ່ວ່າເຈົ້ານະບໍ່ມັກແບບນັ້ນ. ໂອ້ ຖືວ່າມັກບໍ່ຄືກັນເນາະ. ຄົນເຮົານີ້ແລ້ວແຕ່ໃຜແຕ່ມັນ ເລືອກເອົາຊີວິດຢາກໄດ້ແບບໃດເນາະ. ແມ່ນ. ພວກຢາກເລືອກຂີ້ລັກກໍເລືອກ ພວກຢາກເລືອກເປັນຄົນດີກໍເລືອກ. ແມ່ນ. ແຕ່ວ່າຜົນກໍຕາມມານີ້ ພວກຂີ້ລັກນີ້ຊິບໍ່ໄດ້ດີເທົ່າພວກເຮັດດີເດ້. ສັງເກດເຫັນບໍ່ ພໍ່ນ້ອງແພດນີ້ ລາວລັກເປັດແຕ່ຍັງນ້ອຍ. ວ້າຍ ຫຍອກພໍ່ນ້ອງແພດນີ້ ພີ່ນ້ອງເອີຍ ເນາະ. ແມ່ນ. ໂອ້ ມືດຝົນຊິມາແລ້ວ ຊິໄດ້ກັບປະອ້າຍສິງແລ້ວໄດ໋ບາດນີ້. ເຄີຍລັກເດີ. ເອີ ເຈົ້າກໍມີແຕ່ຂະຫຍົກຂະຫຍະແຖວນີ້ ກໍເວລາເພິ່ນມາກໍເກັບໃສ່ກະສອບໄວ້ນຳ ບໍ່ໃຫ້ມັນຮົກເຮື້ອ ກວາດມັນນ້ອຍມັນແລ້ວກໍໄດ້. ຢ້ານ ແມ່ນ ເຮົາປັດກວາດໃຫ້ມັນສະອາດ ງາມຫູງາມຕາຫັ້ນແຫຼະເນາະ. ແມ່ນ. ແບບວ່າຜູ້ມາຢ້ຽມມາຫາ ມາເບິ່ງມາແຍງກໍຈັ່ງຊິໄດ້ ໂອ້ ຜູ້ນີ້ເປັນຄົນມັກສະອາດສະອ້ານເນາະ ເປັນຄົນແນວນັ້ນແນວນີ້ຫັ້ນນະ. ແມ່ນ. ກໍພໍຊິຮູ້ທັດສະນະນິໄສໄດ໋. ແຕ່ເຮົາເຮັດບໍ່ນຸ່ງບໍ່ໜ້ວຍ ບໍ່ຈັກແມ່ນຫຍັງເປັນຫຍັງກັນຢູ່ ນຸ່ງຕຸງນັງ ມັນກໍຊິໄປທຳນອງນັ້ນແຫຼະ ນິໄສເຮົາເນາະ. ພີ່ນ້ອງເອີຍ ນີ້ພີ່ນ້ອງ ພໍ່ນ້ອງແພດ ສະບາຍດີພີ່ນ້ອງ ກົ້ມຢູ່ພີ່ນ້ອງເອີຍເນາະ ໂຍງອີ່ຫຼີ. ເອີ ເນາະ ອ້າຍສິງເນາະ. ສູ້ໆ ໄດ໋ສິງເອີຍ. ເຄີຍເຫັນແຕ່ໃນຄລິບ ມາເຫັນຄັ້ງແລກໄດ໋ນີ້ ຕົວຈິງຄັ້ງແລກ ອ້າຍສິງເອີຍ ຕົວຈິງສຽງຈິງເນາະ. ເນາະ ພີ່ນ້ອງເອີຍ. ແມ່ນ ຕົວຈິງສຽງຈິງ ເຈີກັບໄອ້ໜຸ່ມຜົມຍາວ ພີ່ນ້ອງເອີຍເນາະ. ໄອ້ໜຸ່ມຜົມຍາວບໍ່? ສາຍາເຈົ້ານະ ໄອ້ໜຸ່ມຜົມຍາວຊ່າງແອ ແມ່ເດັກນະຄັບ. ນ້ອຍສິງ ຊິບໍ່ລົບກວນເວລາເຈົ້າແລ້ວ ຊິໃຫ້ເຈົ້າພັກຜ່ອນ ຫຼືວ່າຊິເຮັດຫຍັງກະເຮັດເນາະ. ມີແຕ່ວ່າມື້ໜ້າມື້ໃນຈັ່ງຊິມາຢ້ຽມໃໝ່. ແມ່ນ ເນາະ ຫຼືວ່າຊິໄດ້ເຮືອນໄດ້ຊານກໍຍິນດີນຳ ມີຫຍັງກໍເຮົາຊິຄອຍຊ່ອຍເຫຼືອນຳຫຼັງເນາະ. ແມ່ນ ເຮົາກໍຊິຄອຍເບິ່ງຢູ່ ເພາະວ່າບ້ານເຮົາໃກ້ໆນີ້ເດ້ນີ້ ຢູ່ໃກ້ໆກັນນີ້ເດ້ນີ້. ປ້ອມຕຳຫຼວດນີ້ບໍ່? ແມ່ນ ຢູ່ໃນນີ້ ຂ້ອຍກໍໄດ້. ເຈົ້າເຄີຍເຫັນລາວຢູ່ບໍ່ ໄອ້ສິງ? ຄັ້ງແລກ ຄັ້ງແລກເລີຍ. ໂອ້ ນຶກວ່າຢູ່ໃກ້ໆກັນນີ້ເຄີຍເຫັນ. ອ້າວ ກໍບໍ່ແມ່ນດອກວ່າຊິໃກ້ຈົນວ່າເຫັນຍ່າງກັນເນາະ. ເອົາ ຈົນວ່າຜ່ານ ຢູ່ນາຊາຍຫັ້ນເດ້. ໂອ້ ເຈົ້າຮູ້ຈັກບໍ່ບ້ານນາຊາຍ? ບ້ານນາຊາຍ ເຄີຍໄປບໍ່? ເອົາ ບໍ່ໄດ້ໄປທາງໃດເລີຍ. ນີ້ໄດ໋ ນີ້ໄດ໋ ທາງເຂົ້ານີ້. ບ້ານຫຍັງຊະເຈົ້າຢູ່ອັນນີ້? ອັນນີ້ບ້ານຜັກຂະຫຍາ. ຜັກຂະຫຍາໜອງເດີນບໍ່? ບ້ານຜັກຂະຫຍາ. ເອີ ຜັກຂະຫຍາໜອງເດີນ ຄັນຢູ່ນີ້ຮະ ຊື່ບ້ານນະ. ເນາະ ໄອ້ສິງເນາະ. ແມ່ນໆ. ເອົາ ສູ້ໆເດີສິງເດີ. ຈະໄດ້ກໍໄດ້. ເອົາ ພີ່ນ້ອງເອີຍ ພໍ່ນ້ອງແຂດຈະມາຣີວິວເບິ່ງທາງນອກອີກກ່ອນ ຈະໄດ້ຈົບຄລິບ ເມືອກ່ອນ ຝົນຊິຕົກແລ້ວ. ເອົາ ສະບາຍດີກ່ອນ. ໂດຍ ສະບາຍດີ ສະບາຍດີ. ທາງຊຸມຂ້ອຍຊິກັບປ້າແລ້ວໄດ໋ບາດນີ້ ເຈົ້າຢູ່ຜູ້ດຽວໄດ໋ບາດນີ້ ບໍ່ຢ້ານລະຫວາ? ເອົາ ຢູ່ດີມີແຮງ ມີຫຍັງກໍຈັ່ງຊ່ອຍກັນເນາະ. ເອົາ ໂອເຄ ສະບາຍດີ. ເອົາ ພີ່ນ້ອງເອີຍ ທາງເຮົາກໍຊິໄດ້ຈົບຄລິບລົງແລ້ວໄດ໋ບາດນີ້ ພໍ່ນ້ອງແພດໄດ້ກັບປ້າອ້າຍສິງແລ້ວໄດ໋. ໂດຍ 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 ເນາະ. ເຈົ້າມາກັບໃຜຫັ້ນນະ? ຜູ້ດຽວ. ແຕ່ໂຫດແທ້. ແມ່ນ ວ່າມາລັດກັນກັບເຈົ້ານີ້ລະ ມາກໍພໍດີ ຊວນກັນພໍດີນັ້ນເນາະ. ໂດຍ ໂດຍ ອ່ະ ກັບກ່ອນຊະ. ສະບາຍດີ ສະບາຍດີພີ່ນ້ອງເອີຍເນາະ. ກັບກ່ອນເດີພີ່ນ້ອງ ມາໃນຄລິບໜ້າຈັ່ງພົບພໍ້ກັນໃໝ່ເດີເນາະ. ຖ້າ FC ທ່ານໃດເນາະ ທີ່ວ່າຢາກຊ່ວຍເຫຼືອທາງດ້ານອ້າຍສິງໃນດ້ານໃດກະຍິນດີເດີພີ່ນ້ອງ ຕິດຕໍ່ເຂົ້າມາໄດ້ ຫຼືວ່າໃດເປັນສະພານບຸນກະສາທຸບຸນນຳຄືເກົ່າພີ່ນ້ອງເອີຍເນາະ. ເຮົາກະ ເພາະວ່າຊ່ວງນີ້ກະເລີ່ມແບບວ່າບໍ່ມີງານແລ້ວພີ່ນ້ອງເອີຍ ເຮືອນທ່ານໝໍກະລຽບຮ້ອຍແລ້ວຫັ້ນນະເນາະ. ເຮົາກະຊິໄດ້ເດີນໜ້າຫາຖ່າຍທົ່ວໄປບາດນີ້ພີ່ນ້ອງເອີຍ. ມືດຟ້າມືດຝົນມາແລ້ວ ຝົນຊິຮຳແລ້ວ ຊິໄດ້ກັບກ່ອນພີ່ນ້ອງເອີຍ. ຈັ່ງໃດກໍຂໍໃຫ້ FC ທຸກທ່ານຢູ່ດີມີແຮງ ຝາກກົດໄລກົດແຊເບິ່ງຄລິບເບິ່ງໂຄສະນາໃຫ້ແດ່ເດີພີ່ນ້ອງເນາະ. ສະບາຍດີ ບໍ່ມ່ວນໜູນຫູກໍຂໍໂທດຂໍອະໄພນຳ. ບາຍບາຍ.